ተአምሪሃ ለብፅዕት ቅድስት አርሴማ ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወሶበ ኮነ ጽባሐ መጽኡ ክልኤቱ መነኮሳት እምብሔረ ጽባሕ ኀበ ሀገረ አርማንያ እንዘ ይመርሖሙ መንፈስ ቅዱስ በአምሳለ አንበሳ መፍርህ ወመደንግፅ ዘእኁዝ በእዴሁ በትረ መስቀል። ወእንዘ የሐውሩ ውእቱኒ የሐውር በቅድሜሆሙ ወእንዘ ያዐርፍ ውእቱኒ ያዐርፍ ምስሌሆሙ። ወሶበ ይመጽእ ካልእ አንበሳ ከመ ያደነግፆሙ ውእቱኒ ይረድኦሙ ወያድኅኖሙ ወያጐይዩ በበትረ መስቀሉ። ወእንዘ ከመዝ ይገብር አብጽሖሙ ኀበ መካነ መቃብሪሆሙ ለእሙንቱ ቅዱሳን ወለብፅዕት አርሴማ ቅድስት። ወረከብዋ ለውእቱ ብእሲ ዘኒቤ ቀዲሙ እንዘ ይትማየጥ ለፌ ወለፌ። ወሶበ ርእዮሙ ሰገደ በቅድሜሆሙ ወተአምኆ በበይናቲሆሙ በአምኃ ቅድስት። ወይቤሎሙ እምአይቴ አንትሙ? ወይቤልዎ አብጽሐነ እግዚአብሔር አምላክነ ውስተ ዛቲ መካን በፈቃዱ ወበሥምረቱ። ወአንተኒ ምንትኑ ግብርከ ወምንት ሃይማኖትከ? ወይቤ ቀዲሙሰ ኢየአምሮ ለእግዚአብሔር አምላኪየ ወባሕቱ አመልክ ባዕዳነ አማልክተ ወኢይገብር ምንተኒ እምግብረ ሠናይ ወአልቦ ውስተ ልብየ ርኅራኄ ላዕለ ነዳያን ወምስኪናን። ወባሕቱ እግዚአብሔር ባሕረ ምሕረት ወደብረ ትዕግሥት መሐረኒ ወተሣሃለኒ ወአብጽሐኒ እስከ ዛቲ ሰዓት። ወብዙኅ ነገሮሙ ኵሎ ዘአብጽሖ እምጥንቱ እስከ ተፍጻሜቱ። ወሶበ ሰምዑ እሙንቱ መነኮሳት አንከሩ ዕበዮ ለእግዚአብሔር ወተደሙ ፈድፋደ በእንተ ዘከሠተ ዕበየ ተአምሪሁ ላዕለ ውእቱ ብእሲ በሃም ወጽሙቅ በሃይማኖት ርትዕት። ወእምዝ መሀርዎሙ ነገረ ሃይማኖት ርትዕት ወግብረ ምንኵስና ቅድስት። ወእምድኅረ ኅዳጥ መዋዕል ወአልበስዎ አስኬማ ዘመላእክት ወኮነ ለባሴ ትዕግሥት። ወበህየ ሐነጹ አብያተ መነኮሳት ወተገብሩ በግብረ እደዊሆሙ ወሐነጹ ቤተ ክርስቲያን በስማ ለብፅዕት አርሴማ ቅድስት ወስማ ለአትናስዮና ቅድስት ወስሞሙ ለ27 ሰማዕታት ለአእዱግሂ ወለአግማል ረሰይዎሙ መስተጽዕናነ ለመፍቅድ ደብር። ወህየ ሐነጹ አብያተ መነኮሳት ወተገብሩ በግብረ እደዊሆሙ ወሐነጹ ቤተ ክርስቲያን በስማ ለብፅዕት አርሴማ ቅድስት ወበስማ ለአትናስዮና ለቅድስት ወበስሞሙ ለ27 ሰማዕታት ለአእዱግሂ ወለአግማል ረሰይዎሙ መስተጽዕናነ ለመፍቅድ ደብር። ወተጸምዱ ለጾም ወለጸሎት ወለገቢረ ትሕትና ወለፍትሕ ወበዝኁ መነኮሳት ውስተ ዛቲ ገዳም እስከ ጽዕነት አግመረቶሙ እምብዝኆሙ ለቅዱሳን መነኮሳት። ወነበሩ ብዙኃ መዋዕለ በዘከመዝ ግብር እንዘ ይዜንዉ ዕበያ ወክብራ ለቅድስት ወንጽሕት ማርያም ድንግል ወላዲተ አምላክ ወብዙኅ ኅሩታ ለብፅዕት አርሴማ ቅድስት። በህየ ተገብረ ዐቢይ ተአምር እስከ ይእዜ። ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።